କରିଥିଲି ପ୍ରଭୁ। ଏଇ ଜନ୍ମରେ ମତେ ଏତେ କଷ୍ଟ ଭୋଗିବାକୁ ପଡୁଛି। ମୁଁ ବା ତାଙ୍କର କଣ ଦୋଷ କରିଥିଲି? ବିନା ଦୋଷରେ ମତେ ରାଜ୍ୟରୁ ତୋଳିଦେଲେ। ମୁଁ ବା ତାଙ୍କର କଣ କ୍ଷତି କରିଦେଲି? ମତେ ବିଧବା ସଜାଇ ରାଜ୍ୟରୁ ତୋଳିଦେଲେ। ସେମାନେ କହୁଛନ୍ତି ମୋର ଯୋଗ ମୋ ସ୍ୱାମୀ ଆତ୍ମହତ୍ୟା କରିଦେଲେ। ମୋ ଗର୍ଭର 2 ମାସର ସନ୍ତାନ, ମୋ ଗର୍ଭର ସନ୍ତାନ ତାଙ୍କର କଣ ଦୋଷ କରିଥିଲା? ତାଙ୍କ ମନରେ ଟିକିଏ ମଧ୍ୟ ଦୟା ଆସିଲାନି ଯେ ମୋ ଗର୍ଭର ସନ୍ତାନକୁ ମଧ୍ୟ ଛାଡ଼ିଲେନି। ଏ ଦୁନିଆରେ ତ ମୋର ନିଜର ବୋଲି କେହି ନାହାନ୍ତି। ମୁଁ ବା ବଞ୍ଚିକି କଣ ହବ? ଆଜି ମୁଁ ନିଷ୍ପତ୍ତି ନେଉଛି, ଚାଲିଯିବି ସେ ଜଙ୍ଗଲ ନିକଟକୁ। ଆଜି ମୁଁ ଆତ୍ମହତ୍ୟା କରିଦେବି। ଏ ମା ରହିଯା, କଣ କହିଲୁ? ତୁ ସେଇଠି ଆତ୍ମହତ୍ୟା କରିଦେବୁ? ହେଲେ ଜାଣିଛୁ ମା, ଏଇ ଦୁନିଆରେ ଆତ୍ମହତ୍ୟା ହଉଛି ମହାପାପ। ଆଉ ତୁ ଏତେ ବଡ ନିଷ୍ପତ୍ତିଟା ତୋ ମନରେ ନେଇ ପାରିଲୁ କେମିତିରେ ମା? କିଏ ବାବୁ ତମେ? କଣ କହିଲ? ଆତ୍ମହତ୍ୟାଟା ମହାପାପ? ନାଇଁ ବାବୁ, ଆତ୍ମହତ୍ୟା ଅଛି ମୋ ପାଇଁ ମହାପୁଣ୍ୟ। ଏ ମା, ଏତେ ବଡ କଥା କହିବା କରୁ ଥରେ ତୁ ତ ମନକୁ ବୁଝେଇ ଦେରେ ମା। ମୁଁ ମୋ ମନକୁ ବୁଝେଇ ସାରିଛି ବାବୁ। ହେଲେ ତମେ କିଏ? ତମେ ବାଟିକୁ କଣ ପାଇଁ ଆସିଛ ବାବୁ? ମୁଁ ଏଇଠିକୁ ଆସୁନି, ମୁଁ ତ ଆସୁଥିଲି ଏଇ ରାସ୍ତା ପଥରେ, କିନ୍ତୁ ଆସୁ ଆସୁ ଦେଖିଲି ଯେ ତୁ ଗୋଟେ ଏକୁଟିଆ ବିଧବା ନାରୀ ଏତେ ବଡ ଜଙ୍ଗଲରେ ଆସି ଆତ୍ମହତ୍ୟା କରୁଛୁ। ମାନେ ତୁ ନିଶ୍ଚୟ ଗୋଟେ ପରିସ୍ଥିତିରେ ପଡି ଯାଇଛୁ। ହଁ ବାବୁ, ତମେ ଠିକ ବୁଝିଛ। ମୁଁ ବହୁତ ବଡ ପରିସ୍ଥିତିରେ ପଡି ଯାଇଛି। ହେଲେ ତୋ ପରିସ୍ଥିତିଟା ମତେ କଣ କହିପାରିବୁ ମା? ନାଇଁ ବାବୁ, ମୋ ପରିସ୍ଥିତି ଆଉ ତମେ ମତେ କିଛି ପଚାରନି। ମୁଁ ମୋ ପରିସ୍ଥିତି ତମ ଆଗରେ କହିପାରିବିନି ବାବୁ, ପାରିବିନି। ମୁଁ କହି ଦୟାକରି ତମେ ତମ ବାଟରେ ଚାଲିଯାଅ। ହଉ, ମତେ ମୋ ଖର୍ଚ୍ଚ କରିବାକୁ ଦିଅ। ମୁଁ ଚାଲିଯିବି ଯେ ମୁଁ ଚାଲିଯିବା ପୂର୍ବରୁ ଥରୁଟିଏ ପାଇଁ ତ ମୁହଁ ଟିକେ ଦେଖିପାରିବି? ନାଇଁ ବାବୁ, ତମେ ବା ମୋ ମୁହଁ ଦେଖି କଣ ବା ଲାଭ ପାଇବ ଯେ? ତମେ କଣ ଜାଣିପାରୁନ କି ବାବୁ? ମୁଁ ପରା ଧଳା ଲୁଗା ଖଣ୍ଡେ ପିନ୍ଧି ଅଛି। ତମେ କଣ ବୁଝିପାରୁନ କି ବାବୁ? ମୁଁ ପରା ଜଣେ ବିଧବା ନାରୀ। ଏ ଦୁନିଆର ଲୋକେ କହନ୍ତି ପରା। କଣ କହନ୍ତି ରେ ମା? କୁଆଡେ ବିଧବାର ମୁହଁ ଦେଖିଲେ ଶୁଭ କାର୍ଯ୍ୟଟା ଅଶୁଭ ହେଇଯାଏ। ଆରେ କିଏ କହିଲା ଏତେ ବଡ ଦୁନିଆରେ ବିଧବାର ମୁହଁ ଦେଖିଲେ ଶୁଭ କାର୍ଯ୍ୟଟା ଅଶୁଭ ହେଇଯିବ? ସବୁ ମିଛ କଥା, ସବୁ ମିଛ କାହାଣୀ। ବରଂ ଆଜି ଏଇଠି ମୁଁ ନିଷ୍ପତ୍ତି ନେଇ କହୁଛି, ମୋ ଥରୁଟିଏ ତୋ ମୁହଁ ଦେଖିଲେ ମୋ ସବୁ କାର୍ଯ୍ୟଟା ଆଜି ଶୁଭ ହେଇଯିବ। ଆଉ ମୁଁ ତତେ ଶେଷ ଥର ପାଇଁ ଅନୁରୋଧ କରି କହୁଛି ମା, ମୋ ଥରୁଟିଏ ତୋ ମୁହଁ ଦେଖି ମୁଁ ସବୁଦିନ ପାଇଁ ଚାଲିଯିବି ସେଇ ମୋର ଗନ୍ତବ୍ୟ ପଥରେ। କାହିଁକି ଏତେ ବାଧ୍ୟ କରୁଛ ବାବୁ? ଏଇ ଦୁଃଖୀର ମୁହଁକୁ ଦେଖିବା ପାଇଁ? ଠିକ ଅଛି, ମୋ ମୁହଁଟା ଦେଖିଲା ପରେ ତମେ ତମ ବାଟରେ ଚାଲିଯିବ। ମୁଁ ଚାଲିଯିବି। ତାହେଲେ ଦେଖି ନିଅନ୍ତୁ ବାବୁ,
এই অভাগিনীর মুহକୁ দেখে নিয়ন্তু বাবু এই বিধাবার মুহକୁ ତୁ ପରା ମୋର ସୁନା ଭଉଣୀ ତୁ ପରା ମୋର ସୁନା ଭଉଣୀ ମୋତେ ଘର ଛାଇ ଆସିଲୁ ଯେତେ ଝଡ଼ ବତାସ ଅଲଗା ହବା ନାହିଁ ସବୁ ବେଳରେ ଭାଇ ପାଖରେ ରହିଥିବ ତୋ ଖୁସିରେ କେବେ ମୋ ଖୁସି ଯିବୁନି ମୋ ଦୁରୁତି ତୋ ପାଖରେ ରହିଥିବି ଜୀବନ ସାରା ତାରା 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 कुछ रखी सुप्रा वस्त्र परिहित केशनिया छिंडी जाउची सेई तोर शून्य मथा से कि तोर कोला हाथ ए राखी एक तोर बेश भौणी एक तोर बेश ସବୁ ପରା ମୋ ଭାଗ୍ୟର ଖେଳ ମୋ ଭାଗ୍ୟରେ ଯାହା ଲେଖା ହେଇଛି ସେଇ ସବୁ ତ ଘଟି ଆସୁଛି ଭାଇ ହେଲେ ତୁ କହୁନୁ ତୁ ହିଁ କାହିଁକି ମୋ ଦୁଃଖରେ ସୁଖରେ ପ୍ରତି ମୁହୂର୍ତ୍ତରେ ଉଭା ରାକ୍ଷୀ କହୁ କହୁ ଏତେ ବଡ଼ କଥା କହିଦେଲୁ अरे मुपरा तो बड़ भाई पिलाटी दिन श्राप खब माँ बाबा छाड़ी जीवन मु भाई स्नेह पाइनी माँ बाबा स्नेह ममता गोटे पाइनी शेषे तते देखा पड़ुचे तो सुना कि भौणी विधावा भेजा दोष दबा जड़े को चढ़ेबा जे हम भाग्य कौन बने से जगत नाथ जगन्नाथ को चढ़ेबा आज हम दुई भाई भौणी को केते दुख देबा दुई भाई भौणी को केते दुख देबा केते दुख दबु दे रे कालिया पाप जानिनी कि पुण्य जानिनी धुआं खाली धुआं से सरे नागिलु जंत्रणा रसु कटंदरे दिसु नागि मोह हसानी लागुची दुनिया
पाप जानी पुण्य जानी हुआ कली दो से नियाल बोले पाप जानी पुण्य जानी हुआ कली दो से नियाल बोले सर लगी गो जंगड़र गनंदलरी दिसु नाही मसानी लगुची दुनिया केते दुख दबो तेरे कड़िया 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 ଯେତେ ଚେଷ୍ଟା କଲେ ସୁଦ୍ଧା ମୋ ତ ଆମ ସେ ସ୍ମରଣ ଶକ୍ତିକୁ ଫେରି ପାଉନି। ହେଲେ ଆଉ କେତେ ଦିନ ସେ ବାବୁଙ୍କ ଘରେ ତାଙ୍କ ମୁଣ୍ଡ ଉପରେ ମୁଁ ଏମିତି ବୋଝ ହେଇକି ରହିଥିବି। ନାଇଁ ମୁଁ ଆଜି ସେ ବାବୁଙ୍କୁ କିଛି ନ ଜଣେଇକି ମୁଁ ତାଙ୍କ ଠାରୁ ବହୁତ ଦୂରକୁ ଚାଲିଯିବି, ବହୁତ ଦୂରକୁ ଚାଲିଯିବି। ओए क्यों जुगारा पुराना संपर्क का पाई सदा का पाई मिचा प्रेम तो एमिति अबुझा गणित हिसाब मिले ना शून्य गोला तो सरे लागिलु गो जंगलर तू अनंधरे दिसु नाही मसानी लगुची दुनिया केते दुख दबो तेरे कड़िया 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 ତୁ ମତେ ପଚାରୁଥିଲୁ ଭାଇ ତୁ କୋଉଠି ରହୁ, ଭାଇ ତୁ କୋଉଠି ଥାଉ, ହେଲେ ଆଜି ଦେଖିଲୁ ରାକ୍ଷୀ ମୋ ତ ବଡ ଭାଇଟା ଏତେ ବଡ ଜଙ୍ଗଲରେ କୁଟିଆ ମାରି ମୁଁ ଅନେକ ବର୍ଷ ବିତେଇ ଦେଇଛି। କିନ୍ତୁ ଜାଣିଛୁ ଏଇ ଜଙ୍ଗଲରେ ମୁଁ ଏକୁଟିଆ ନୁହଁ, ମୋ ସହିତ ଗୋଟେ ଅଜଣା ମଣିଷ ଅଛନ୍ତି। ତୁ କଣ ତାକୁ ଦେଖିବୁ? ହଁ ଭାଇ, ତୁ ଯଦି ଦେଖେଇବୁ ତାହେଲେ ମୁଁ ନିଶ୍ଚୟ ସାକ୍ଷାତ କରିବି। ଠିକ ଅଛି, ତୁ ସେଇଠି ବସି ପଡ, ମୁଁ ସେ ବାବୁଟାକୁ ଏଇଠି ଡାକୁଛି। ଠିକ ଅଛି ଆରେ ଭାଇ। ବସି ପଡ। ଏ ବାବୁ, ଆରେ କୁଆଡେ ଗଲୁ ରେ? ମୋ ଡାକୁଛି ତ ବଡ ଭାଇ, ତୁ ଯୋଉଠି ଥିଲେ ବି ମୋ ପାଖକୁ ଚାଲିଆ। ଏ ବାବୁ
बाबू आपण कौन मत डाकिले हाँ मु डाकिली आ तू मो डाक शुणी एठी चली आसिलु हाँ बाबू हेले डाकी पार माने जानिछु बाबू नहीं मु तुते आज जड़े लोकंक सहित साक्षात कराइबी तू कण देखिबो हाँ बाबू तमें जिते कहूच मु निश्चय देखी किंतु देखिबा आगरू जम्मारू दुष्टामी करबुनी बाबू नाई बाबू मु केमिति किछि भी करबिनी होला ताहले मो पाखकु आ जीबी अरे आ जीवित ए बाबू ए देखिने बाबू एटा तो जाने स्त्री लोकटा ये कौन आपण को स्त्री आउ तो कौन ए निचम पाउज हेति ए पागल ओ ताको पाउज डाकी मुह समाली कथा बात कर पाउज आउ जदी थरे कहिचु पाउज ए पागल जाबा तू पर कहिथले मरीसा सदा साक्षात करिबे बोले एले भी तोटर बने देलो काहे की कहिथिली किंतु से पशुटा कौन कहिला तू सुनी पूरा की अरे मैं तो कौन कहले जे हटार बने देलो भाई से पशुटा कहिला जे तते मो त्रीटा बलि राखी ओकरा तो बड़ भाईटा सही पारिबे से अजान तरे पर कहू कहि दैथिबे एले भी तोटर बनेबा कोन होचे मो ठीक करी छे आ ठीक निष्पत्ति नहीं छे जाय बार तेरा तो ही जाय छे किंतु आज ए मरीसा को उठेबा पानी पीबा मो ताकू उठेबी आ पानी पीबी मो से भूलटा थरे करी सारी छे से भूलटा एबे मो करिबी नि राख तू जब ऐसे बोले ताले मोहे चली जाउची ए मरीसा को उठे के पानी पीबी हाथ पापुली रेखा काकू दीना देखा के तो पड़ी पारना तुई मन भांगे जेबे लोभी ओजन लगे एक कथा सही हुए ना हाथ पापुली रेखा काकू दीना देखा के तो पड़ी पारना तुई मन भांगे देबे लुभी ओजन लगे ए कथा सही हुए ना कथा देई भूलिलु केमिति दिन बेलागु अंधार केमिति बंजिली डोरी बिना राखी से दिनर कथा मने अछि ना मने अछि ना से दिनर कथा मने अछि ना मने अछि ना राखे तू से पागल को मो आगरे चापुड़ी धरु अछो मो तो बड़ भाईटा कौन देखुची राखे ए भाई ए मरीसा को तू पकड़ तू एते वर्ष धरि रखियो छो एते दिन रखियो छो ए मरीसा को परिचय तू जाने ना अरे तू कहिलो मो केमेते जानिबी ता परिचय तू जानिबा को चाहू छुरा मरीसा को परिचय माने तू ता परिचय जानिछो हाँ वो जाने छे भला भाବରେ ମୁଁ ଜାଣିଛେ ମରୀସାଙ୍କ ପରିଚୟ हे भगवान मो एते वर्ष मो पाखरे रखिली
मो ता परिचयटा जानी पारिलिनी आज मो भौणीटा कहूछि जे सही मनीषर परिचय जानिछे हेले राखी सही मनीष ए मनीष हेउचंती मो स्वामी राखे बेले बेले एमिति का भूल गई जाए आखि तल लुह तो ओठ पी जाए बेले बेले एमिति का भूल गई जाए आखि तल लुह तो ओठ पी जाए फूल लगे दिन बेलगु अंधार केमिति बचिबी तोरी बिना से दिन कथा मने अछि ना मने अछि ना राखी तमे एठिके आसिल केमिति आउ तमको विधवा बेश कला किए कुह साथी किए करछि विधवा बेश ना प्रिय मु कहि पारिबिनी किंतु कहबो तो से जण ही कहबो आ से जण होछि समय से समय कहबो ए बेशर कारण कि रही जाओ समय आउ किछि भी कहि परिबोनी लुमा चाहे कहबे मो कहबी मां मोई कहबी से कारण मो कहबी बाबा आपण पुणे बेतरे आपण कर काळे अछि बाबा आपण एठी केमिति आसिले मो सेई बन कोठरी भितरु निजर जीवन बंचेबा पाई एठी को चली आस आपण ये कोन कहउछती ओ आसिला भितरे जाहा देखिली रे चंद्र आ बाबा इच्छकु निजे धैर्य भी धरि पारि मो तते सेदिन केते अनन्न बिन होई कहिली ए राइजर राजा हो राजा आ बाबा ले तू कहिलु बापा जे पर्यंत मो पूर्वतन राजा मित्रसेन रानी शांतिलता तथा मो बाल्य साथी तपन और राक्षीर संधान न पाइछि से पर्यंत कदापि ए राज्यर राजा हेबि नै आ बाबा से दिन कहानी सुनिबु तू बाबा से दिन थिला राखी पूर्णमी उत्सव राखी मार जन्मदिन राजमहल रे महाडंबर रे पालन करा जाउतिला सेही समय रे तोर ए विश्वासघातक बापा सेही समय रे तोर ए प्रभुद्रोही बापा केईटा टंका धन संपत्ति लोभरे पड़ी मो प्रभु रामचंद्र बोली राजा मित्रसेन मां सीता बोली ठाकुराणी शांतिलता को विष देई हत्या मारो बाबू मारो मते मारू मारू मारी दियो बाबू तुम्हें मारिदेले मो प्रभुंकर आत्मा को शांति मिली जीवो ए बाबू तुम्हें जो हाथटा उठेई बाबू से हाथर चापुड़ा जदि मो गाल रे बाजी जाइथंता ताइले मो प्रभुंकर आत्मा को शांति मिली जाइथंता रही गलो काई की मारो बड़ भाई हठात कथा शुणिला परे आपण कौन पे मो बापा को हाथ उठेले कौन तू भाई आपण पुणी कौन पे मो बापा को हाथ उठेले कौन पाई हाथ उठेले तो सुनिबो आ भाई से रहस्यर कथा आ भाई मो महाराज राजा मित्रसेन आ महारानी शांतिलता होचंती मो बापा उ मां बड़ भाई आपण ये कोन कहउछती मो सत कहछि बापू आउ ये होचंती मो भौणी राखी बापा आ मो ए आतंकवादी रो बेश देखि पारुछो आ भाई मो जन्मटे कोन गोटे आतंकवादी नहीं भाई नहीं केवल मोर ए दोषी कारण होचे तोरी तोरी सही पापी बापा ओ बापा बापा ए दि जण होचती
ମୋ ବାଲ ସାଥୀ ରାଖି ଆଉ ତପନ ବାପା ଓ ବାବା ତୁ ଯାଙ୍କ ପାଇଁ ଆଜି ନୂଆ ଜୀବନ ଫେରି ପାଇଲୁ। ହଁ ବାପା ସେ ଆଉ କେହି ନୁହନ୍ତି ରେ, ତୋ ବାଲ୍ୟ ସାଥୀ, ତୋ ପିଲାଦିନର ସାଥୀ ଶ୍ରୀମାନ ମିତ୍ରସେନ ରାଜାଙ୍କର ଜ୍ୟେଷ୍ଠ ପୁତ୍ର, ତୋ ପିଲାଦିନର ସାଥୀ ତପ, ଆଉ ସେ ହେଉଛନ୍ତି ମୋ ବୋହୂ ମା ରାକ୍ଷୀ। ଏ ମା, ମୁଁ ସେଦିନ ତୋ ପ୍ରତି କେତେ ଅକଥନୀୟ ଅତ୍ୟାଚାର କରିଗଲି, କେତେ ଦଣ୍ଡ ଦେଇଛି ମା, ଏମିତିକି ରାଜ୍ୟରୁ ତଡ଼ି ଦେଇ ତୋତେ ଭିକାରୁଣୀ ବି ସଜେଇ ଦେଲି ମା। ମୁଁ ତ କ୍ଷମା ବି ମାଗିପାରିବି ନାହିଁ ମା, କ୍ଷମା ଯୋଗ୍ୟ ବି ନୁହଁ ମୋ। ତଥାପି ତୁ ଯଦି ବୁଢ଼ା ପୁଅ ଭାବି କ୍ଷମା କରିଦେବୁ, ତାହେଲେ ତମ ଭାଇ ଭଉଣୀ ପାଦ ତଳେ ସାଷ୍ଟାଙ୍ଗ ପ୍ରଣିପାତ କରି କ୍ଷମା ଭିକ୍ଷା ମାଗି ଏମିତି ଭୁଲ କଲି ମୁଁ ଜଗର କ୍ଷମା ନାହିଁ, ଏମିତି ପାପ କଲି ମୁଁ ତାର ପ୍ରାୟଶ୍ଚିତ ନାହିଁ। ଏମିତି ଭୁଲ କଲି ମୁଁ ଜଗର କ୍ଷମା ନାହିଁ, ଏମିତି ପାପ କଲି ମୁଁ ତାର ପ୍ରାୟଶ୍ଚିତ ନାହିଁ। ବାଜିଲାରେ ଘଣ୍ଟି ବୁଡ଼ିଲାଣି ବେଳ, ଡାକୁଛି ମଶାଣି ଡାକିଲାଣି କାଳ, ଏଥିପାଇଁ ଆଜି କରୁଛି ଶପଥ କରିବିନି କେବେ ମୁଁ। ଚନ୍ଦ୍ର, এই ହିନ୍ଦୁ ସମାଜରେ, এই ଦୁନିଆରେ ସ୍ୱାମୀଟା ବଞ୍ଚି ଥାଉ ଥାଉ ସ୍ତ୍ରୀଟା ବିଧବା ହେବ କେମିତି? ଏନେ ବାବା, এই ଶଙ୍ଖା ଆଉ ସିନ୍ଦୁର ମୋ ବୋହୂ ମାକୁ ପିନ୍ଧି ମୋ ବୋହୂ ମାକୁ ତୁ ସଧବା ସଜେଇ ଦେ। ଆରେ ଚନ୍ଦ୍ର ଆ। ନାରୀ ତୁହି ଦେବୀ ପୁଣି ମମତା ମନ୍ଦିର, ବଣତରେ ପରିଚିତ ସେ ନିଗର। ନାରୀ ତୁହି ଦେବୀ ପୁଣି ମମତା ମନ୍ଦିର, ବଣତରେ ପରିଚିତ ସେ ନିଗର। ତୋ ମମତା ଖୋଜେ ଆଜି ସୁନାର ସଂସାର, ସୁହାଗ ସିନ୍ଦୁର, ସୁହାଗ ସିନ୍ଦୁର, ସୁହାଗ ସିନ୍ଦୁର, ସୁହାଗ ସିନ୍ଦୁର। ଏ ମା ରାକ୍ଷୀ, ଚନ୍ଦ୍ରକାନ୍ତରେ ଯାଙ୍କ ପାଇଁ ଆମର ସୁନା ସଂସାର ଭାଙ୍ଗି ଚୁରମାର ହେଇଯାଇଛି, ତମେ ତାକୁ କେହି ବି ଜାଣିନାହ ରେ ବାବା। ସେ ହଉଛି ଏ ରାଜ୍ୟର ବେଇମାନ ବିଶ୍ୱାସଘାତକ ସେନାପତି ରଣଜିତ ବଲିଆ ରାଉ, ସେ ଗୁମାସ୍ତା। ସେଇ ଦି ଜଣଙ୍କ ଯୋଗୁଁ ଆମର ସୁନା ସଂସାର ଭାଙ୍ଗି ଚୁରମାର ହେଇଯାଇଛି। ଛାଡ଼ିବାନି ଭାଇ। ଆସ ମୋ ହାତ ସହିତ ହାତ ମିଶେଇ ଶପଥ କର, ଆଜି ସେଇ ଦୁର୍ଦାନ୍ତ କୂଳକୁ ସମୂଳେ କରିବୁ ବିନା। ପରିବେଶ ଦେଶରେ ଅତ୍ୟନ୍ତ ଖୁସି ହୋଇ ଆୟୁଷ ମହାଲିକ ରୋହିତ আমি রাজকার্যের ব্যস্ততা ভিতরে হাত করাটা ভারী দরজ হচ্ছে রে বাবা। আই টিকে আউসি দেবা ସେଇଠି ବସି ପଡେ ବାପା।
ପାପୀର ବିନାଶ ଘଟିଛି ରେ ବାବା। ବାକି ରହିଯାଇଛି ଏ ରାଜ୍ୟର ଦ୍ୱିତୀୟ ପାପୀ। ଦ୍ୱିତୀୟ ପାପୀ? ହଁ, ସେଇ ଗୁମାସ୍ତା ଚନ୍ଦ୍ରସେନା ହିଁ ଦ୍ୱିତୀୟ ପାପୀ। ସେଇ ସଲାକୁ ବି ଛାଡ଼ିବାନି। ଏଇଠି ଦେଖ, ପ୍ରାଣ ଭୟରେ ସେଇ ଗଛ କୁଣ୍ଠରେ